ສະບາຍດີທ່ານຜູ້ຊົມ, ຍິນດີຕ້ອນຮັບເຂົ້າສູ່ລາຍການລາວໄລ. ໂອ້ໂຫ ເຈນີ້ ມື້ນີ້ຮູ້ສຶກວ່າໜ້າຕານີ້ເປັ່ງປັງເນາະ ເປັ່ງ ປັງເປັນພິເສດແມ່ນບໍ່? ເປັນພິເສດເລີຍ. ບໍ່ ແຕ່ວ່າຍັງບໍ່ເຖິງທີ່ສຸດເທື່ອ. ບໍ່ເຖິງທີ່ສຸດ. ແມ່ນແລ້ວ ເພາະວ່າຫຼາຍໆຄົນເນາະ ສຳລັບສາວໆຕອນນີ້ກຳລັງຫາແປ້ງທີ່ວ່າດີ ໃຊ້ດີ ໜ້າໃສ ແລ້ວກໍເໝາະກັນກັບທຸກສະພາບຜິວວ່າຊັ້ນຊະເນາະ. ເຮົາກໍຈະມີອີກໜຶ່ງແບຣນທີ່ວ່າຈະມາແນະນຳ. ໂອ້ ຖືວ່າໜ້າສົນໃຈເລີຍ. ເອົາເປັນວ່າທ່ານຜູ້ຊົມກໍຄືຊິຢາກຮູ້ພ້ອມກັນກັບເຮົາແຫຼະ ເຈນີ້. ເອົາເປັນວ່າເຮົາບໍ່ລໍຊ້າເນາະ ດຽວເຮົາໄປເຈີກັບເຈົ້າຂອງຜະລິດຕະພັນກັນເລີຍ. ໄປກັນເລີຍ. ເຈົ້າເນາະທ່ານຜູ້ຊົມ ຕອນນີ້ເນາະ ເຈນີ້ກັບເອື້ອຍນູນີເນາະ ກໍມາຢູ່ກັນກັບອີກໜຶ່ງແບຣນ ບອກໄດ້ເລີຍວ່າເພິ່ນກຳລັງໂດ່ງດັງຢູ່ທີ່ປະເທດໄທນັ້ນເອງ. ແມ່ນແລ້ວ ເອື້ອຍນູນີ ແລ້ວບໍ່ພາດເລີຍເນາະ ສຳລັບສາວໆທີ່ວ່າກຳລັງຊອກແປ້ງດີໆໃຊ້ແບບນີ້ເນາະ. ຕອນນີ້ເຮົາກໍມາຢູ່ກັນກັບເຈົ້າຂອງກັນແລ້ວເນາະ ເຊິ່ງວ່າເພິ່ນເປັນຊື່ວ່າເອື້ອຍໝຽວນັ້ນເອງເນາະ ເປັນເຈົ້າຂອງແບຣນຂອງດີເຊ. ສຳລັບຕອນນີ້ເຮົາມາຢູ່ກັບເພິ່ນແລ້ວ ເຮົາມາທັກທາຍສະບາຍດີກັບເພິ່ນກັນກ່ອນເລີຍ. ສະບາຍດີ ສະບາຍດີເອື້ອຍໝຽວ. ໂດຍ ປ້າ ບອກເລີຍ ເຈນີ້ ອອຮ່າ ພິທີກອນມື້ນີ້ ໂດຍເນາະ ອອຮ່າຈັດມາເຕັມເລີຍເນາະ. ຢາກໃຫ້ເອື້ອຍໝຽວນີ້ແນະນຳຕົວເອງໃຫ້ກັນກັບທ່ານຜູ້ຊົມໄດ້ຮູ້ຈັກກັນເພີ່ມຕື່ມ. ค่ะ ก็เหมียวนะคะ หรือว่าในไทยเรียกกันว่าบอสเหมียวนะคะ ก็เป็น CEO ของแบรนด์ดีเซ่ คอสเมติก นั่ນเองค่ะ. ເຈົ້າເນາະ ນີ້ເອື້ອຍນູນີມາແລ້ວ ນີ້ເຫັນເລີຍ ສີແພັກເກດຈິ້ງຂອງເພິ່ນ ພ້ອມທັງສີເສື້ອນີ້ ຖືກໃຈເອື້ອຍຫຼາຍເຈນີ້. ແມ່ນແລ້ວເນາະ ແລະທີ່ສຳຄັນມື້ນີ້ນີ້ ເອື້ອຍໝຽວນີ້ເອົາຜະລິດຕະພັນຕົວໃດແດ່ທີ່ມາລາຍການເຮົາ? วันนี้นะคะ ก็นำผลิตภัณฑ์มาสองตัวหลักๆ ด้วยกัน ก็คือเป็นเบสเซลเลอร์ เป็นตัวขายดีของที่ประเทศไทยเลยนะคะ ก็คือแป้งดีเซ่ หรือว่าแป้งแก้มบุ๋มนั่นเองนะคะ กับอีกผลิตภัณฑ์อีกตัวหนึ่งนะคะ ซึ่งออกใหม่ล่าสุด โดย เป็นลิปแมทนะคะ เป็นนวัตกรรมใหม่ของทางแบรนด์นั่นเองค่ะ. ໂດຍ ໂດຍເນາະ ເຮົາມາຖາມກັນຕໍ່ເລີຍເນາະ. ສຳລັບຕອນນີ້ບອກໄດ້ເລີຍວ່າແປ້ງເນາະເປັນທີ່ນິຍົມ ບໍ່ວ່າຈະເປັນຄົນລາວຄົນໄທກໍຕ້ອງໃຊ້ແປ້ງພັບແບບນີ້. ດຽວເຮົາມາຖາມເລີຍວ່າແປ້ງຂອງເຮົານີ້ມີແບບສ່ວນປະສົມຫຍັງແດ່ ແລ້ວມີໂຕດີແນວໃດແດ່ໃນການ ส่วนผสมเนี่ยของเขานะคะ ก็คือเป็นส่วนผสมที่ตัวสีเนี่ยนำเข้าจากญี่ปุ่นเลยนะคะ แล้วก็อย่างในแป้งเนี่ยจะต้องมีน้ำมันผสมใช่ไหมคะ เราก็ใช้ตัวสควาแลนที่เป็นน้ำมันตับปลาฉลามที่มันใกล้เคียงกับผิวมนุษย์ที่สุด โดย เพื่อให้เวลาทาค่ะ ให้มันเนียนและให้ความชุ่มชื้นเหมือนผิวเรา โดย เพราะฉะนั้นแป้งของเราเนี่ยค่ะ โดย เวลาที่ทาไปนะคะ เรามีนวัตกรรม เขาเรียกนวัตกรรม color control โดย ที่ช่วยทาไปแล้วแบบเนียนเด้งผ่อง แล้วแบบไม่ดรอปเลยทั้งวันนะคะ แล้วกระจายแสงได้ดี เพราะว่ามันมีส่วนผสมอีกตัวหนึ่งค่ะ โดย ที่เด่นๆ เลยคือไดมอนด์พาวเดอร์ แป้งของเรา แป้งดีเซ่นะคะ ก็จะทาไปปุ๊บเนี่ยเนียนกลืนไปกับผิว ที่สำคัญคือปกปิดด้วย แล้วก็เนีຍນເດ້ງຜ່ອງຕະຫຼອດແບບທັງວັນເລີຍ. ແລ້ວຕອນນີ້ໂດຍ ເຈນີ້ຢາກຮູ້ອີກເນາະ ຕອນນີ້ນີ້ເພິ່ນບອກວ່າເລີ່ມຂະຫຍາຍສາຂາໄປຫຼາຍແລ້ວ ມື້ໃດຊິໄປລາວ ຕອນນີ້ ເພາະວ່າຄົນລາວຂອງເຮົາກໍເບິ່ງຫຼາຍ ແລ້ວກໍຕິດໃຈ ແບບວ່າຢາກລອງທົດລອງໃຊ້ປະມານນີ້. ໂດຍ ໂດຍ ຕ້ອງບອກວ່າຈິງໆ ແລ້ວເປັນລາຍການແລກ ໂອ້ ທີ່ເຮົາຕັ້ງໃຈ ເພາະວ່າເຫັນສອງພິທີກອນສຸດສວຍນະ ໂດຍ ເຮົາເລີຍຮູ້ສຶກວ່າ ເຮີ້ຍ งั้ນຖ້າຈະບຸກລາວ ຈະຕ້ອງມາລາຍການນີ້ເປັນລາຍການແລກ. ໂອ້ ຖືວ່າເປັນກຽດຫຼາຍເຈນີ້ ຂອງລາຍການເຮົາເນາະ ເພາະວ່າສ່ວນຫຼາຍ ຫຼາຍໆແບຣນເນາະ ຄືແບບວ່າ ບອກວ່າມາລາຍການເຮົາເປັນລາຍການແລກເລີຍ ເຮົາກໍ ໂອ້ຍ ຮູ້ສຶກແບບດີໃຈ ເພາະວ່າຖືວ່າເປັນສະພານທອດເນາະ. ແມ່ນແລ້ວ ອີກໜຶ່ງທ່ານ. ສະນັ້ນແລ້ວ ພໍ່ແມ່ພີ່ນ້ອງປະຊາຊົນລາວຂອງເຮົາເຫັນຕອນນີ້ເນາະ ກໍຢ່າລືມວ່ານີ້ເລີຍ ສອບຖາມເພິ່ນໄດ້ວ່າຊັ້ນຊະເນາະ. ແລ້ວຕອນນີ້ຢາກມາຖາມເອື້ອຍໝຽວເພີ່ມຕື່ມເລີຍວ່າ ຕອນນີ້ນີ້ມີໂປຣໂມຊັນດີໆອີ່ຫຍັງໃຫ້ກັນກັບລູກຄ້າບໍ່? ค่ะ ໂປຣໂມຊັນສະເພາະລາຍການນີ້ເລີຍນະຄະ. ໂອ້ ສະເພາະລາຍການເຮົາອີກ. ใช่ค่ะ โปรโมชั่นพิเศษนะคะ ร่วมกับสินค้าตัวใหม่ของเรา โดย ก็คือลิปดีเซ่นั่นเองนะคะ แป้งนะคะ ปกตินะคะ ตลับละ 390 บาท โดย ใช่ไหมคะ ซื้อสองตลับ โดย โดย 780 บาทนะคะ โดย แถมฟรีไปเลย ดีเซ่ฟิตแมทลิปหนึ่งแท่งไปเลย ໂອ້ อีก 99 บาท นี่คือฟรีเลยค่ะ. ໂອ້ ອັນນີ້ເປັນໂປຣໂມຊັນທີ່ວ່າເພິ່ນຈັດຂຶ້ນ. ໂດຍ ເອື້ອຍວ່າມີຫຼາຍໆຄົນເດ້ນີ້ ຢາກເປັນຕົວແທນຈຳໜ່າຍ. ໂດຍ ຖ້າສົມມຸດວ່າມີ ຄືທາງພີ່ນ້ອງຝັ່ງລາວຊິ ຢາກເປັນຕົວແທນຈຳໜ່າຍນີ້ ຊິມີຊ່ອງທາງໃດບໍ່ທີ່ສາມາດແບບຕິດຕໍ່ໄດ້ ຫຼືວ່າອາດຈະຢາກຊື້ໄປໃຊ້ເອງ? ค่ะ ໂດຍ ก็หากใครที่สนใจเป็นลูกค้า หรือว่าสามารถสมัครตัวแทนจำหน่ายได้นะคะ หาอาชีพสร้างรายได้จากดีเซ่ได้แน่นอน ก็คือติดต่อได้ที่ Facebook นะคะ ดีเซ่ไทยแลนด์นะคะ หรือว่า LINE แอดนะคะ ดีเซ่ ก็คือ DEE แล้วก็ SAY ຫຼືວ່າມີທາງເພຈໃຫ້ຕິດຕາມນຳບໍ່? ใช่ค่ะ มีเพจก็คือดีเซ่ໄທແລນ ໄດ້ເລີຍ. ໂອ້ ດຽວເຮົາຊິຂຶ້ນທາງດ້ານໜ້າໃຫ້ອີກເທື່ອໜຶ່ງເນາະ ສຳລັບບາງຄົນຟັງບໍ່ທັນ. ແມ່ນແລ້ວເນາະ ສະນັ້ນແລ້ວໂປຣໂມຊັນດີໆແບບນີ້ເນາະ ຢາກລອງເລີຍວ່າເນື້ອແປ້ງມັນເປັນຈັ່ງໃດເນາະເຈນີ້. ອັນນີ້ເປັນເບີ 2 ຂາວເຫຼືອງນະຄະ. ຂາວເຫຼືອງ ສຳລັບຄົນທີ່ວ່າຜິວຂາວ ຊົງສີແບບຂາວເຫຼືອງປະມານນີ້. ໃຊ່ຄ່ະ ຈະນົວມາກ ຖ້າສັງເກດເນື້ອເບົາ ເຫັນໄໝຄະ? ນີ້ທ່ານຜູ້ຊົມ ເນື້ອນຽນແຮງເລີຍ. ໃຊ່ ເນື້ອເບົາມາກ ເບົາບາງ ແຕ່ວ່າປົກປິດໄດ້ເນາະ. ແມ່ນ ນີ້ຈະເຫັນເລີຍຄ່ະ. ຖ້າແບບວ່າເບິ່ງໃກ້ໆເນາະ ຈະຮູ້ສຶກວ່າເມັນທີ່ຢູ່ມືນີ້ມັນຈະປິດປົກອັນໄດ້ດີເລີຍ ແລ້ວກໍແບບຮູ້ສຶກວ່າເນື້ອແປ້ງມັນນຽນແຮງ. ອັນນີ້ກໍຄືຈະເປັນເບີ 1 ກະຈ່າງໃສ. ປ້າ ເບີ 1 ນີ້ຂາວຈົວະເລີຍ. ຈົວະເລີຍເນາະ ສະຫວ່າງເລີຍ ເດ້ງເລີຍ. ນີ້ໆ ເຈນີ້ ເຮົາທຽບກັນ ເບີ 1 ກັບເບີ 2 ກໍຈະແບບກືນໄປກັບຜິວ. ໂດຍ ຫຼັງຈາກທີ່ວ່າໄດ້ທົດລອງແປ້ງໄປແລ້ວເນາະ ເພິ່ນຈັດໂປຣໂມຊັນຂຶ້ນ ກໍຄືວ່າຊື້ແປ້ງໄປເພິ່ນກໍຈະມີລິບສະຕິກແຖມໄປນຳແມ່ນບໍ່? ແລ້ວແຕ່ວ່າເຮົາຍັງບໍ່ໄດ້ລອງລິບສະຕິກຊ້ຳ ເຮົາມາທົດລອງກັນດີກວ່າ ເພາະວ່າເພິ່ນເປັນນ້ອງໃໝ່ໄຟແຮງ ກຳລັງມາໃໝ່ໆເລີຍ. ດຽວອັນນີ້ເອົາລອງເປັນເບີ 2 ກັບເບີ 3 ເບິ່ງເນາະ ເຈນນີ້. ນີ້ ແຕ່ວ່າລວມທັງໝົດມີປະມານຈັກສີ? ມີທັງໝົດຈັກສີ? 10 ສີເລີຍ. ໂອ້ 10 ສີ. ມີຕັ້ງແຕ່ໂທນນູດ ໂທນຊົມພູ ໂທນສົ້ມ ຈົນໄປເຖິງໂທນແດງ ຄືຄົບເລີຍ. ໃຊ່ ແຕ່ທີ່ທາຢູ່ເນີ້ຍຈະເປັນສີທີ່ແບບໃກ້ຄຽງກັບສີປາກທີ່ແບບນ້ອງເຈນນີ້ແລ້ວກໍນ້ອງນູນີທາຢູ່ຕອນນີ້. ດຽວທົດລອງເບິ່ງເລີຍເນາະ. ທົດລອງເລີຍເນາະ. ອັນນີ້ໂຕເຈນນີ້ທານີ້ແມ່ນເບີ 3. ໃຊ່ຄ່ະ ຕົວນີ້ຈະເປັນນະວັດຕະກຳຂອງລີເຊ່ເລີຍ ກໍຄືວ່າເນື້ອເນີ້ຍຈະເປັນຄ້າຍໆເນື້ອລິບເກົາຫຼີ ທີ່ຕອນນີ້ຄືແບບອິນເທຣນ ກຳລັງຮິດຢູ່ຕອນນີ້ເນາະ. ໃຊ່ ເນື້ອເຂົາຈະເປັນເນື້ອນ້ຳ ແຕ່ເມັດສີເຂັ້ມຂຸ້ນ ເຫັນໄໝຄະ? ປາດປຸບຄືໄດ້ສີເລີຍ. ໂດຍ ແມ່ນ. ໂອ້ ສຸດຍອດ ສຸດຍອດ. ອັນນີ້ເປັນສີທີ່ແບບທາໄດ້ທຸກວັນ ເປັນສີທີ່ແບບສຸພາບ ແລ້ວເຮົາກໍສາມາດເຕີມໄດ້ຕະຫຼອດອີກແມ່ນບໍ່? ໃຊ່ ຕົວນີ້ທາແກ້ມ ຕາ ປາກໄດ້ໝົດເລີຍ. ໂອ້ ຖືວ່າແບບວ່າ ຖ້າສົມມຸດວ່າຄືເຮົາໄປໃສນີ້ນະເຈນນີ້ ເຮົາລືມເຄື່ອງສຳອາງ ເຮົາມີລິບຕົວນີ້ເຮົາລອດຈ້າ. ແກ້ມມາ ຕາມາ ປາກມີ ກໍຖືວ່າຄົບແລ້ວ. ໂດຍເນາະ ຕົວນີ້ກໍຖືວ່າຕ້ອງຝາກໄວ້ນຳທ່ານຜູ້ຊົມອີກເນາະ ແລ້ວໃຜທີ່ວ່າຢາກຕິດຕາມກໍຢ່າລືມໄປຫັ້ນແຫຼະເນາະ ເພາະວ່າຕ້ອງໄປຕິດຕາມທາງເພຈຂອງເພິ່ນ ເພິ່ນກໍຈະມີໂປຣໂມຊັນດີໆແບບນີ້ໃຫ້ກັນກັບລູກຄ້າ. ເອົາເປັນວ່າຢາກໃຫ້ເອື້ອຍໝຽວເນາະ ແບບຝາກກ່ຽວກັບຜະລິດຕະພັນໃຫ້ກັບສຳລັບຄົນທີ່ວ່າອາດຈະຊອກຫາແປ້ງຢູ່ຈັ່ງຊີ້ເນາະ ຢາກໃຫ້ອະທິບາຍວ່າແປ້ງເຮົາມັນດີຈັ່ງໃດ. ໂດຍ ຄ່ະ ສຳລັບໃຜນະຄະທີ່ມີບັນຫາລິ້ວຮອຍມາ ໜ້າແຫ້ງຜາກນະຄະ ມີຝ້າກະ ຫຼືວ່າໜ້າໝອງຄລ້ຳ ແລ້ວຮູ້ສຶກວ່າແບບວ່າເດີນໄປໄຫນກໍໜ້າໝອງນະຄະ ໝຽວຂໍແນະນຳແປ້ງຂອງໝຽວເລີຍນະຄະ ແປ້ງດີເຊ່ນັ້ນເອງນະຄະ. ຕົວນີ້ເຂົ້າມາຊ່ວຍນະຄະ ໃນການປົກປິດ ຄວບຄຸມຄວາມມັນ ກັນນ້ຳ ກັນເຫື່ອນະຄະ ທີ່ສຳຄັນຄືສວຍຜ່ອງເດ້ງແນ່ນອນ ແລະເຂົ້າກັບສາວລາວຢ່າງແນ່ນອນຄ່ະ. ຕອນນີ້ນີ້ຕ້ອງຂໍຂອບໃຈເອື້ອຍໝຽວກ່ອນເລີຍ ເນາະ ຂອບໃຈຫຼາຍໆເດີ້ ທີ່ໃຫ້ກຽດມາຮ່ວມລາຍການເຮົາເນາະ. ແມ່ນແລ້ວເນາະ ແນ່ນອນ ບອກໄປແລ້ວບອກໄປອີກເລີຍວ່າລາຍການຂອງເຮົາເນາະ ເປັນພຽງລາຍການດຽວທີ່ວ່ານຳສິ່ງດີໆ ຂອງທີ່ວ່າມີຄຸນນະພາບ ມີມາດຕະຖານເນາະ ມາໃຫ້ກັນກັບທ່ານຜູ້ຊົມທີ່ວ່າເບິ່ງໃນລາຍການຂອງເຮົາຢູ່. ຖືວ່າມາຮອດຕອນນີ້ເນາະ ທາງລາຍການຂອງເຮົາກໍໄດ້ໝົດເວລາລົງແລ້ວເນາະ ທັງສາມຄົນຂອງເຮົາກໍຕ້ອງຂໍລາທ່ານຜູ້ຊົມໄປກ່ອນ. ສະບາຍດີ ສະບາຍດີ. ບາຍບາຍ ບາຍບາຍ.